ሓይሳም ወሓይሳት ምተቅብለት ቴሌቪዝዮን ኤረትርያ፣ ቀዝረት ሰላመትነ ትከበቶ ዲብ እምብል፣ እግል ዮም ለዳለ አክባር እለ ሳዐት ለአቀርብ እግልኩም ስሌማን መሐመድ ሳዕድ አነ። አካዜ በዕበ ያሩሱ እግል አንብት። ሰለስ መዋጥን ምን ቫይረስ ኮሮና እንዴ ሐየው ትሳርሐው። እት ሙዴርየት አፍዐበት ኬዋ ዐማር ደረሳ ትሰርገላ። እት አቅሊም ጋሽ በርካ ዶር አንሳት እት በራምጃት መዳፍዐት ዐቢ ክም ዐለ ትጌመመ። አሜሪካ እግል ሳልሰይት ኢነታ እት ጀዚረት ታይዋን ልኡክ ነድአት። ብዝሓት ድወል ለአሻርከ እቱ ለህለያ መትላማድ ዐስከርየት እት አራዲ ምስር አንበታ። አሜሪካ ዘማቴ አርዛቃት ቤትሮል ሶርያ እግል ተአተላልዩ ክምታ ትሸርሐ። አርእስ አክባር ታብዖ ጸናሕኩም፣ አዜ ህዬ እት ተፋሲሉ እግል ንትዐዴ። ከአሰልፍ ሐብሬ ምን ወዛረት ዓፍየት። ቫይረስ ኮሮና እንዴ ረክበዮም ከእት አቅሊም ምግብ መራዐየት ገብእ እሎም ለዐለት ሰለስ መዋጥን እንዴ ሐየው ትሳርሐው። እብ አሳስ እሊ፣ ዓም ዕልብ ናይላ ቫይረስ ኮሮና ለረክበዮም መዋጥኒን አስክ እለ ዮመት ህዬ 10,149 ባጽሕ ሀላ። 10,041 ምን እሎም እንዴ ሐየው ለአትሳርሐው፣ 103 ለትወፈው፣ ሐምስ ህዬ አስክ እላ መራዐየት ገብእ እሎም ለሀሌቶም። ወዛረት ዓፍየት፣ 22 ኦገስት 2022። እት ምዴርየት አፍዐበት እግል 33 አምዕል ለአተላሌት ኬዋ ደረሳ እግል ዐማር አግዳ እት ሕፍዘት ማይ ወትርበት ለአረከዘት ክምሰል ዐለት መመቅረሐት ናይላ በርናምጅ ሸርሐው። እት መዲነት አፍዐበት እተ ገአ ጌማም እባ እት ሰማን መርከዝ ለገአ ወ170 አዋልድ ለብእቶም ዝያድ 400 ደረሳይ ለሻረከው እታ ኬዋ፣ እት አፍዐበት 65,500 ምትር አሽረዐት እብ እመን፣ 5,886 ምትር እብ ጨበል፣ ከምሰልሁመ 1,144 ምትር መረበዕ አክረት ልትሸቄ እት ሀላ፣ እት ቅላመት ህዬ እብ ዓመት 6,280 አሽረዐት ወ330 ምትር መረበዕ አክረት ከምሰል ትሸቃ ትሸርሐ። መስኡል ፈሬዕ ውዛረት ተዕሊም አቅሊም ቅብለት በሐር ቀያሕ ኡስታዝ ረሺድ መሐመድ ዑስማን እተ አስመዐያ ከሊመት፣ ዮም ዓመት እት መዲነት አፍዐበት ወቀይ ስርጉል ከምሰል ትሸቃ እት ሸሬሕ፣ እተ ኬዋ ለሻረከው ወዶር ውቁል እግል ለአግደው ጀሃት ሐመዳ። ምዲር ምዲርየት አፍዐበት አሰይድ አሕመድ መሐመድ ኑር ረጀብ እብ ተረቱ፣ ደረሳ ወሙረብይኖም ለአግደዉ ዶር ለልትሐመድ ክምቱ ሸርሐ። ምሽተርከት እብ ተረቶም ካፊ መትሻቀዪ ምን ጽባቤሕ ምን ዳላ እታ ሰርገል ናይለ አካድም ተረት ዛይደት ከምሰል ዐለት እሉ ለአከረም እንዴ አደገት ሰበት አንበተት ላኪን እግል ልትሸተል ለዐለት እሉ ሸትል ከምሰል ኢትሸተላ ሐበረው። እት አቅሊም ጋሽ በርካ ዶር አንሳት እት በራምጃት መዳፍዐት ዐቢ ክም ዐላ ፈሬዕ መሕበር ወጠን አዋልድ አንሳት ኤረትርያ ዲብ ዮም 20 ኦገስት እተ ወደዩ ናይ ሰር ሰነት ጌማም ሸርሐ። መስኡለት ለፈሬዕ አሰይደ ይሕደጋ ዮሃንስ፣ አንሳት እብ ዓመት አንፋር መሕበር ወጠን አዋልድ አንሳት ህዬ እብ ፍንቲት፣ መጥመጦር አምዕላይ ወራታተን ሕራብ እንዴ አዳለያ፣ ቅዋት ድፋዕ እግል ለአትናይታ ለኤተነያሁ በራምጃት ወዲብ ኬዋ ለረአያሃ መሻረከት ፍገሪት ፈዛዐት ወመትነዛም ትሩድ ክምተ ሸርሐት። አሰይደ ይሕደጋ እንዴ እትሌት፣ አደቀቦት መትነዛም አንሳት ዲብ ደገጊት ወእዳራት ደዋዬሕ ወዲብ ዐቦት ናይ ምህነት ወእቅትሳድ መቅድረት አንሳት ዲብ አወላይ ሰር ሰነት እብ ሕስር ዛይድ ምነ ትከደመ እቱ በራምጃት ዐባዪ ክም ዐላ ወፍገሪቱ ሰኔት ክም ዐለት አፍሀመት። ርኢሰት መሕበር ወጠን አዋልድ አንሳት ኤረትርያ አሰይዳ ተከአ ተክለሚካኤል፣ እትላ መዳፍዐት ዲብ ኩሉ መጃላት ለአትርኤት እታ መርሐለት፣ ዶር አንሳት ዲብ ዐድ ወካርጅ ዐቢ ክም ዐላ እንዴ ሐበረት፣ ዲብ አቅሊም ጋሽ በርካ ለአትርኤት መሻረከት ዛይደት ናይ አንሳት ተአምርተ ናይላ መትነዛም አንሳት እግል ልደቀብ ገብእ ለሀላ ጅህድ ክምታ ሸርሐት። እት ካቲመ ናይላ እጅትማዕ ሓክም አቅሊም ጋሽ በርካ ሰፊር መሕሙድ ዐሊ ሕሩይ ዲበ ሓለፈያ ልእከት፣ ዲብ ዐድ ወካርጅ ለነብረ አንሳት እብ ዓመት፣ አንፋር መሕበር ህዬ እብ ፍንቲት ቀድማሁ ለህለያ ዶር ዲብ በራምጃት መዳፍዐት ገጽ ቀደም ለልአብል ክምቱ እንዴ ሐበራ፣ መትነዛም መሕበር ወጠን አዋልድ አንሳት ኤረትርያ እግል ልደቀብ ዲበ ገብእ ጅህድ እዳረት ዶራ ከም ተአገዴ አከዳ። ምሽተርከት እብ ጀህተን መቅድረት አንሳት ለተዓበ እቡ በራምጃት እግል ለአተላሌ፣ ዶር ጀሃት ሕኩመት ዲብ አደቀቦት መሕበር እግል ልደቀብ ትፋነያ። እት ምዴርየት ማይ ምኔ ምስለ ህሌት ዝላም ቀዝር ለልትከለቅ ምላርየት ሕጌ እግል ልግባእ እላ፣ እታ እብ ብዝሐ ሕማም ምላርየት ለልትረኤ እቱ ድዋራት ተርኪዝ እንዴ ገአ፣ ጅህድ ገብእ ከምሰል ሀላ ወፍገሪቱ ለትትሐመድ ከምተ፣ መስኡል መርከዝ ዓፍየት ናይላ ምዴርየት ኔርስ ሙልጌታ ገብረዮሐንስ ሐበራ። ኔርስ ሙልጌታ እተ እለ ሀበ ሐብሬ፣ እብ ፍንቱይ ድዋራት ዖበል ሐናኒት እግል ትትፋሬ እቱ ውጡይ ከምቱ እት ሸሬሕ፣ እተ ሐልፋ ስስ ወሬሕ ዛህረት ሕማም ምላርየት ሰበት ዜደት፣ እብ ጅህድ አጅህዘት ሕኩመት ወመዕያ ምስዳራት ሰኒ ልትነሰእ ከምሰል ሀላ ወድሐ። ለተየልል እግል ራቀቦት አስባብ ምላርየት ላቱ ማይ ለልትከዘን እቱ ሕፈር ደፊን ወረሽ ድድ ሐናኒት ከምሰል ትሰርገላ፣ ከምሰልሁመ ካፊ ናሙስያት እት ሸዐብ ከምሰል ትወዘዐ እት ሸሬሕ፣ ሸዐብ ለተሀየበዩ ሐብሬ ወመምሬሕ እት መዓል እግል ለአውዕል አትፋቀዳ። መስኡል ውሕደት ክዳማት እጅትማዕየት ሙዴርየት ማይ ምኔ አሰይድ ከብሮም ፍሻሌ እብ ተረቱ፣ ነዳፈት ድዋር እግል አድመኖት እት ለትፈናተ አውካድ ኬዋ ከምሰል ትሰርገል እት ሸሬሕ፣ እተ ድዋራት ለልትረከበ መአሰሳት ዓፍየት ለወደያሁ ጅህድ ሐመዳ። እት መዲነት ድባርዋ ዲብ መአሰሳት ትጃረት እባ ገብአት መራቀበት እግል ዝቤ ለአዳላ ናይ መትነፋዕ ወቅቱ ለሐልፈ ሓጃት ዲብ ዮም 19 ኦገስቲ ከም ነድድ ገብአ። መስኡለት ንዛም ወቃኑን መዲነት ድባርዋ አሰይዳ ንግስቲ ተስፋሚካኤል እግል ሬና እተ ሀበተ ሐብሬ፣ ለነዳ ሓጃት እተ መዲነት ዲብ ሀላ 751 ድካን፣ 63 መአሰሳት ሃይበት ከደማት ለአትረከበ ክምቱ እንዴ ሐበረ፣ ሰብ መአሰሳት መስኡልየት እግል ልርፍዖ ለልትዛበው ሀዬ እግል ልደገጎ ትፋኔት። አሰይዳ ንግስቲ ዲብ ደንጎባ ነዳፈት መዲነት እግል ትትአከድ ለገብእ ጅህድ ፍገሪት እግል ትትረከብ ምኑ፣ መሓግዝ መአከቢ ግድፍ ሕስር እግል ልትሀየቡ ትላኬት። ከሓይሳም ምተቅብለትነ ታብዑ ለጸንሐኩም አክባር ቀበት ዐድ ቱ፣ ሐቆለ ሐጫር መተዐደይት ሙሲቀት እብ አክባር ካርጅ እግል አቅብለኩም ቱ። መርሐበ ብኩም እብ ድግማን። እብ ቀድየት ታይዋን ምስል ቻይና እት መትሐዋራር ስያሰት ለትትረከብ አሜሪካ፣ እት ቀበት ኦሮ ወሬሕ ለኢለአክል እግል ሳልሰይት ኢነታ እታ ጀዚረት ልኡክ ክም ነድአት ሸርሐ። አሜሪካ እግል ናይ አርበዕ አምዕል እግል ዝያረት ለነድአቱ ሓክም ውላየት ኢንድያና ኤሪክ ሆልኮምፕ፣ ዮም 22 ኦገስት ምስል ሰብ መዝ ጀዚረት ታይዋን እንዴ ትራከበ ህድግ ከምሰል ወደ አትሸርሐ። ለናይ አሜሪካ በዐል ስልጠት እት መጃላት እቅትሳድ፣ አምን፣ ድፋዕ እቱ ለረከዘ ህድግ ወደ ክምሰል ሀላ ተሐበረ። ዝያረት ናይ እሊ ልኡክ ህዬ፣ እግላ እት ፍንጌ አሜሪካ ወቻይና ክሉቅ ለሀላ መሻክል ዝያድ ለአኬልም ክምቱ ምተቅብለት ፈርሀቶም ሸርሖ። እተ ሐልፋ ሳምኖታት በዐል ንሳል ወካይል ሸዐብ አሜሪካ ናንሲ ፔሎሲ፣ ከምሰልሁመ ጀሃዝ ተሽሪዒ ለከምከማ ውቁል ልኡክ አሜሪካ እት ጀዚረት ታይዋን ዝያረት ከምሰል ሰጀላ ልትፈቀድ። ምስር ለነዘመቱ ወብዝሓት ድወል ሻርከ እቱ ለሀለያ መትላማድ ዐስከርየት፣ እት ዮም 21 ኦገስት እት አራዲ ምስር አንበተ። እትሊ እግል አምዔላት ክም ልተላሌ ለአትሸርሐ መትላማድ፣ ፍንቱይ ቅዋት ምስር፣ አሜሪካ፣ ስዑድያ፣ እማራት፣ ግሪክ ወቆብርስ ሻርከ እቱ ሀለያ። እምበል እሊ፣ እትሊ መትላማድ ኡርድን፣ ጀምሁርየት ኮንጎ ወባሕሬንማ ክም ምተቅብለት ሻርከ ሀለያ። ሀደፍ ናይ እሊ ዕፌ አስላሕ ወሕጌ ህጁም ሳይበር ለአሸምል መትላማድ፣ ዕላቀት ዐስከርየት ናይላ ድወል እግል አደቅቦት ክምቱ ትሸርሐ። ምናታ፣ ለመትላማድ እብ ቀድየት ምፍጋር ጸሓይ ምግባይ በሐር እት ፍንጌ ግሪክ ወትርክ ለሀላ ፍንጌር እታ ልትርኤ እቱ ለሀላ ወክድ ገብእ ሰበት ሀላ፣ ትርክ ቀጽቤሃ እግል ትሽራሕ ከምሰል ትቀድር መሐልሊን ወግም ሀይቦ። እሊ ዮም ዓመት እት ምስር ገብእ ለሀላ መትላማድ ዐስከርየት ደዓም እት ግሪክ ጋብእ ከምሰል ዐላ ተቃሪር ለአፍህም። ናይ ደንጎበ ከበር፣ አሜሪካ አርዛቅ ፔትሮል ሶርያ እግል ትዝመት ወድዩ ለጸንሐት መዋዲት ዝያድ እግል ተአተላልዩ ከምተ፣ ምነ ድዋረት ለትረከበት ሐብሬ ተአፍህም። እሊ ለአትሸርሐ፣ ምን ሶርያ ለአትዘመታ ፔትሮል ለጸዕነያ ዝያድ 120 ቦጣት አሜሪካ፣ እት ዮም 21 ኦገስቲ አራዲ ዕራቅ ክምሰል አተየ ሐቆ ለትሸርሐቱ። ለዴሽ አሜሪካ ዕስኩር እቱ ለሀላ ቅብለታይ ሶርያ ምኑ ለትበገሰያ ቦጣት እብ ሕብዔ አስክ ዕራቅ ክም አተያ ተሐበራ። ሀደፍ ናይላ ፊራሮ ዐስከርየት አሜሪካ እት ሶርያ አግዳ አርዛቅ እግል ዘማቴ ከምቱ ለአሸርሐው ተቃሪር፣ እት ዮም 11 ኦገስቲመ ለትዘመታ ፔትሮል ለጸንዐያ ዝያድ 140 ቦጣት አሜሪካ እት አራዲ ዕራቅ ክም በአያ አፍሀመው። መትአታታይ ቅዋት ካርጅ እባ ሰበበዩ መሻክል ዐስከርየት ወኢመስኩበት፣ ዝያድ 70 ምእተይት ምን ሸዐብ ሶርያ እት ሐንቴ ኸጥ ሐገሌብ ነብር ከምሰል ሀላ ልትሐበር። ከሐይሳም ምተቅበለትና አክባር ቀደም አተምም፣ አርእስ አክባር እግል እድገም እግልኩም። ሰለስ መዋጥን ምን ቫይረስ ኮሮና እንደ ሐየው ትሳርሐው። እት ምዴርየት አፍዐበት ኬወ ዐማር ደረሳ ትሰርገላ። እት አቅሊም ጋሽ በርካ ዶር አንሳት እት በራምጃት መዳፈዐት ዐቢ ክም ዐላ ትጌመማ። አሜሪካ እግል ሳልሰይት ኢነታ እት ጀዚረት ታይዋን ልኡክ ነድአት። ብዝሓት ድወል ሻርካ እቱ ለሀለያ መትላማድ ዐስከርየት እት አራዲ ምስር አንበታ። አሜሪካ ዘማቴ አርዛቃት ቤትሮል ሶርያ እግል ተአተላልዩ ክምታ ትሸርሐ። ምተቅብለትና አክባር ቀበት ዐድ ወካርጅ ዲብለ ተማ፣ ምስለ ተለ በራምጃትና መታብዐት በኪተት ዲብ ንተምኔ ንሳረሕ ምንኩም።